श्रीमाता शरणम श्री अरविंद शरणम। समस्त मातृप्रेमी अपा और भाई मानक मोर सादर सप्रेम प्रणाम। मनुष्य को प्रकृतिर श्रेष्ठतम कलाकृति भाव जना जाए। जेतेबेले आमे प्राणी जगत उपरे आमर दृष्टिपात करूँ सेतेबेले आमको बाहर एमती किछि भी देखा जाए नहीं जहा फल मनुष्य को श्रेष्ठ बोली कह जाई परिबो। ना आम पाखरे व्याघ्र भली पराक्रम अच्छी, ना हाथी परी बल अच्छी, ना चिता परी चपलता, ना घोड़ा परी शक्ति। गोटे मशा भी तो आमको भीतर पर्यंत दोहलई देउछि। तथापि मनुष्य को प्रकृतिर श्रेष्ठतम कृति बोली कह जाउछि। कारण कौन? एकथा सत जे बाहर को देखा जाउथुआ एसबु वस्तु ता पाखरे नाही, किंतु तथापि ता पाखरे एपरी गोटे आंतरिक शक्ति अच्छी जार बलरे से बाघ को पिंजराबद्ध करि पारुछि, हाथी उपरे अंकुश लगेई पारे, चिता को भी बंदी करि पारे, घोड़ा उपरे बसी पारिबार क्षमता भी रखुछि। ताहाले सेटा कौन? सेटा तार की शक्ति? ताहा हला तार मन। मनर शक्ति किछि छोट कथा नुहे, गोटे से बहुत बड़ शक्ति। वस्तुत मनीष पाखरे जो शक्ति अच्छी ताहा तार मनर ही शक्ति अटे। मनर उत्कटाः मानवाः। ए मनुष्य शब्दर मानव शब्दर उत्पत्ति करा जाइछि जाहार मन समृद्ध, जाहार मन परिपक्व, जाहार मन उत्कट, से मनुष्य। आम पाखरे मन रूपी एपरी एक शक्ति उपलब्ध अच्छी जार शक्ति द्वारा सारा संसार को से निज अख्तियार रखि पारुछि। आज आमे सेई मन विषय विचार करिबा। आपण माने जानिथिबे नागपंचमी दिन साप मानकु पूजा करिवार व्यवस्था अछि। लोक माने दूध पियांती, केला साप मानकु ता पेड़ी रे भर्ती करी धरी करी आणे, लोक मानकु देखाए एवं लोक माने दूध पियांती। आउ सेई साप जदि अचानक घरे बाहरी पड़ला ताकू कौन कहती? ताकू काल कहती। ताकू देखिकरी लोक आमे डरू, केबे केबे तो मारी भी दियंती। जेउ साप को आमे अल्प क्षण पूर्वरु पूजा करुथिले, पूजार पात्र थिला, सेई साप अचानक आसीगले काला हो गला। कथाटी सफा। जो दशा सापर सेई दशा मनर। संयम रूपी पेड़ी भितरे संयम रूपी मन जेतेबेले पर्यंत संयम होई रहिछि से पर्यंत मन पूजनीय अटे। संयमरु बाहरी गले ताहा आम पई काल होई जाउछि। मन द्वारा आमे आम मन को ऊपर को उठेई पारू एवं आमर मन ही आम जीवन को तल को टाणी आनी पारे। मन चाहिले तल को कर दिए, मन चाहिले ऊपर को कर दिए। ये एक एपरी शक्ति जदि ताहा मन एक एपरी शक्ति जदि ताहा संशोधित होई थाए तेबे ताहा जीवन पई रसायन अटे। आउ मन जदि अशुद्ध तो विषठु भी भयानक विष अटे। ए मन मारक भी आउ ए मन तारक भी। जदि आमे मन को ठीक रास्ता देखई देले ताहले जीवन आमर उद्धार पाई जिवो। आ मन जदि दिशाहीन होई गला ताहले आमर पतन अवश्य भावी जाणु। आज चारोटी कथा आपण मानक संगरे आलोचना करिबी। आज मो मनर कथा कहिबी। एमिति भी मनर कथा बहुत कम लोक कहती। मनर कथा को मनरे ही रखिबा पई अनेक लोक पसंद करती। बास जो दिन आमे आमर मनर कथा को सफा कर दे परिबा से दिन आमर जीवन धन्य हो जिवो। प्रथम कथाटी हैला आमे मनर कथा सब बेले मानती ना नहीं? मानती, शुणती समस्तंगर, किंतु मनर कथा मानती नहीं। आउ जेबे आमे मनर शुणती सेतेबेले मन मनमानी हो जाए। मनर मनमानी हेले जीवनर खेल कौन हुए? आम मन कौन कौन करुछि सेथिरु किछि आमको आभास मिलुछि? मनर कथा
आमे जदि मानिकिरी आमर जो मनर मनमानी आमे जदि मानिले ताहले आमर जो दुर्दशा हुए तार आभास आम पाखे अच्छी। मन कौन करुची? आमे एबे प्रवचन शुणिया को बसचे, मन कहला अरे बसचु कौन, चाल किछि खिया पिया करवा। मनर स्वभाव है से शीघ्र खराब रास्ता को जीव, आउ आमर विवेक बुद्धि को नष्ट भ्रष्ट कर दिए। भल काम मनर रुचि अल्प, खराब काम करने मन सदा बेले उत्साहित होता है। जी निजर मनर कथा शुणे से निजर सबकि हजाई दिए, जी निजर अंतर कथा शुणे सी सफल हुए। आउ जी केवल मनर माने सी रसातल को जाए। मन कौन चाहे? आपण केबे आपणक मन को पचारिछंती, विश्लेषण करिछंती? मनर जहा इच्छा हुए, जहा ऑर्डर आसे आमे तुरंत ताहाकू पूरण करिवारे लागी पड़ू। कौन करे मन? 24 घंटा आमर चेतना को इंद्रिय वासनारे उद्दीप्त करे, विषयर मृग तृष्णा पछरे दौड़ाए। मन को दरकार भोग विलासर साधन, जार पूर्ति रे आम चेतना को आमे लगे दू। ता द्वारा मिले कौन? संतोष, तृप्ति ना दुख, कष्ट, तृप्ति, आतुरता कौन मिले? अनुभव कौन कुहे? कहतु मन आज पर्यंत कौन देइछि? टेंशन ना खुशी? आमे कहबा मन को मानिले किछि क्षण पई खुशी मिले, किंतु लंबा समय पई कौन मिले? दुख मिले। जी अल्प सुख दिए एवं बेसी दुख दिए सी आमर मन अटे। फरक देखिबा, केते थर आम मनरे द्वंद्व उत्पन्न होइथिबो। डबल माइंड आमर काम करे। गोटे मन कहे ए काम कर, आउ भितरु आउ आवाज आसे ना ए काम कर ना। किंतु आमर उपरर तार्किक मन गोटे भी अच्छी, सी ता पक्षरे तार तर्क छिड़ा करे, आउ धीरे धीरे आमे ता तर्करे नई जाती, तार कथा मानि नियंती। फल कौन हुए? फल खराब हुए। बड़ नुकसान उठेबा को पड़े तो केबे केबे बड़ बड़ विपत्तिर सामना करने को ही पड़े। सेतेबेले आम भाबू अरे सेतेबेले मो मनरे से कथा को न शुणिथिले भल होइथांता। मन जहा कहिला सांगे सांगे दौड़िले आउ, किंतु सेतेबेले जदि आमर विवेक जाग्रत हो गला, आमे मनर कथा शुणती ना, कहती ना यह भूल अटे। मनर कथा शुणिबा पतन हेब, मन को मोड़िबा तो सफल हेब। मान नाही, मन को मोड़। मन केवल सुखर कथा भावे। साधु संत माने कहती सबुबले सुख भितर बुड़िकी रुह नहीं, हित को भी खोज। सुख तो अल्प समय पाई, जेमती शराब पीला बाला को अल्प समय पाई सुख मिले, आउ जेतेबेले निशा छाड़े कौन हुए? सिगारेट जी पियंती से माने जानती यह केते खराब, किंतु कौन हब? ये मन तो माननी, आउ मन है कि मानता नहीं। आउ भोग विलासर निशा नाचार सबू आमर मन कारण हुए। केते केते भल जिनस आपण आगे रखी दियो, किंतु जदि आपणकर मन नहीं ता प्रति टिके भी आपणकर आकर्षण आसीब नहीं। मनर बोल मानिबा दुख को डाकी आनिबा, मन को मनै पारिबा तो सुखर आधार। आज पर्यंत मनर कथा शुणी शुणी आसिले, एबे चालंतु मन को केमिति मना जाए से विषय विचार करिबा। प्रथम कथा मनर शुणिबा ना मन को मनैबा। एबे मन को मनैबा किपरि? जेमती आमर गोटे छोट पिला किछि भूल काम करुछि, आमे ताकू बुझौचंती, किंतु पिला जदि उदंड भारी जिद आउ आमे तार सबु मानमानी को पूरण करिबा ताहले कौन हब? आम मन भी सेई परी पिलांक परी, सी भी भारी दुष्ट भारी उदंड, तार सबु कथा आमे पूर्ण कर दउछनी, सेइथपई सी आमको नचौछि। तार आदत खराब हो जाउछि, से पई आमको कौन करिया पड़िबो ना आमको आम मन को आमको मनैबा को पड़िबो। जेतेबेले काहाकू मनैबा को पड़े, बुझेबा को पड़े, हिताहितर विवेक जाग्रत करने को पड़े। जेबे विवेक जाग्रत हो जाए, मन मानी जाए, जो कहती सेल्फ ऑटो सजेशन दिया देदेबा, ए काम ठीक नुहे, नाई नाई ए काम करना, यह उचित नुहे, ए काम आमे करिबा नहीं। देखंतु जेबे विवेक खोली जाए तो मन मान भी बंद हो जाए। 24 घंटे मनरे केते प्रकार विकार आसे,
କିନ୍ତୁ କେତେ ଥର ଆମେ ଆମ ମନର କଥାକୁ ଦବେଇବାକୁ ବି ପଡ଼େ କିଛି କିଛି ଜାଗାରେ। କେମିତି ଦେଖନ୍ତୁ, ଦୋକାନରେ ଗ୍ରାହକ ଅଛନ୍ତି, ଏମିତି ବି ଗ୍ରାହକ ଅଛନ୍ତି ଭାରି ମୁଣ୍ଡ ଖରାପ କରନ୍ତି। ମନରେ ରାଗ ଆସି କୁଆଡ଼ୁ ଆସିଯାଇଛନ୍ତି ଏଗୁଡ଼ାକ ଦିମାଗ ଚାଟିବାକୁ, ଗୋଟେ ଖଣ୍ଡେ ନେବେ କି ନାହିଁ ମୁଣ୍ଡ ଖରାପ କରିଦେଲେଣି। କିନ୍ତୁ ମନରେ ଆସୁଛି, କିନ୍ତୁ ଆପଣ ଗ୍ରାହକକୁ ଗାଳି ଦେଉଛନ୍ତି କି? ତା ଉପରେ ବିରକ୍ତ ହେଉଛନ୍ତି କି? କାହିଁକି ଦେଉନ? କାହିଁକି ବିରକ୍ତ ହେଉନ? କ'ଣ ହେଲା? ନା, ଆମେ ମନକୁ ବୁଝାଇଦେଲେ। କିଏ ମନେଇଲା? କିଏ ବୁଝିଦେଲା? ବୁଝିଗଲା ଆମର ବିବେକ। ନା ଭାଇ, ଗ୍ରାହକକୁ ନାରାଜ କରିବା ଠିକ୍ କଥା ନୁହେଁ। କିଛି ଗ୍ରାହକଙ୍କର ସ୍ୱଭାବ ତ ଏମିତି, କିନ୍ତୁ ଗ୍ରାହକକୁ ସନ୍ତୁଷ୍ଟ କରି ପଠାଇବା, ଏଇ କଥା ଆମେ ବୁଝେଇଦେଲେ। ଇଏ ହେଉଛି ଆମର କର୍ତ୍ତବ୍ୟ। ଆମେ ବେପାରୀ ଅଟୁ, ନିଜର ଦୋକାନଦାରୀ ଚଳାଇବା ପାଇଁ ଆମକୁ ସଂଯମ ରଖିବାକୁ ପଡ଼ିବ। ହଁ ନା ନାହିଁ? ଆମେ ରଖୁଛନ୍ତି କି? ମୁଁ ପଚାରୁଛି, ଦୋକାନରେ ନିଜ ମନକୁ ଚାପି କରି ମନେଇକରି ରଖିଦେଉଛନ୍ତି, ଅଥଚ ଅନ୍ୟ କାର୍ଯ୍ୟ ବେଳେ ନିଜ ମନକୁ କାହିଁକି ଆମେ ମନେଇ ପାରୁନା? ଯେବେ ମନ ଭିତରେ ଭୋଗବିଳାସର ଅନୁକୂଳ ବାତାବରଣ ଦେଖାଯାଉଛି, ମନ ଦୌଡ଼ୁଛି, ସେତେବେଳେ ଏକଥା କାହିଁକି ମନେ ପଡ଼ୁନି କି ଆରେ ଏହା ଅଳ୍ପ ସମୟ ପାଇଁ ସୁଖ ଦେଉଛି, ସୁଖ ଦେବ, ଏଥିରେ ଆମର ହିତ ନାହିଁ, ତାକୁ ଛାଡ଼, ଇଏ ମୃଗତୃଷ୍ଣା। ସେ ସମୟରେ ଆମେ ମନର କଥାରେ ବହିଯାଆନ୍ତି। କିନ୍ତୁ ଯାହାର ବିବେକ ଜାଗ୍ରତ ରୁହେ, ତାଙ୍କର ମନ ସତତ ସଂଯମରେ ରହେ। ମନକୁ ମନେଇବାର ଅଛି ତ ମନର କଥା ନ ଶୁଣିବା ବା ମନର କଥା ଶୁଣିବା ବନ୍ଦ କର। ଆଗରୁ 5-6ଟା ପିଲା, ଜଣଙ୍କର 5-6ଟା ଲେଖାଏଁ ପିଲା ଥିଲେ। ସେଇ ପିଲା ଭିତରୁ ଯଦି କିଏ ରୁଷିଲା, କିଏ ତା କଥା ଶୁଣୁଥିଲା? କେହି ତା କଥା ଶୁଣୁନଥିଲେ। କାନ୍ଦୁଛି ପୁରା କାନ୍ଦୁଥାଉ। କିନ୍ତୁ ପିଲା ବି କ'ଣ କରେ ନା, କିଛି ସମୟ କନ୍ଦାକଟା କରେ, ଦେଖିଲା କେହି ତା କଥା ଶୁଣୁନାହାନ୍ତି, ସେ ନିଜେ ଚୁପ୍ ହେଇଯାଏ। ଏବେ ତ ଗୋଟିଏ ପିଲା, ମା କହନ୍ତି ବେଟା ଖାଇଦେ ଖାଇଦେ, ନାଇଁ ମୁଁ ଖାଇବିନି। ମା ପିଲା ଆଗେ ଆଗେ, ମା ପଛେ ପଛେ। ଆଉ ଆମେମାନେ କ'ଣ କରନ୍ତି? ତାର ସବୁ ଜିଦ୍ ପୂର୍ଣ୍ଣ କରନ୍ତି। ପ୍ରଥମେ ସ୍ନେହଟି ବାଣ୍ଟି ହେଇଯାଉଥିଲା, ଏବେ ଗୋଟିଏ ଜାଗା। ସେଇ କାରଣରୁ ପିଲାମାନେ ଆଜିକାଲି ବିଗିଡ଼ିଛନ୍ତି। ଛାଡ଼, ଇଏ ତ ଅଲଗା କଥା। ମୁଁ ମନର କଥା କହୁଛି। ମନର ଜିଦ୍ ପୁରା କରିବ, ମନ ତମକୁ ନଚେଇବ। ମନର କଥାକୁ ମାନିବା ବନ୍ଦ କରିବ, ନିଜେ ନିଜେ ମନ ଠିକ୍ ହେଇଯିବ। ମନକୁ ମନେଇବାକୁ ଯଦି ଚାହଁ, ମନର କଥା ଶୁଣିବା ବନ୍ଦ କର। ମନରେ କିଛି ଆସିଲା, ବିଚାର କରିବ, ଇଏ ଉଚିତ ତ, ତାହେଲେ ସ୍ୱୀକାର କରିବ, ଯଦି ଅନୁଚିତ ତ ଅସ୍ୱୀକାର। ଆଉ ସେଇଥିପାଇଁ ଦରକାର କ'ଣ? ଦୃଢ଼ ସଂକଳ୍ପ। ଆପଣମାନେ ଅନୁଭବ କରିଥିବେ, ଯେଉଁ ଜିନିଷ ପାଇଁ ଆପଣ ଅନ୍ତରରୁ ସଂକଳ୍ପିତ ହୋଇ ଛାଡ଼ି ଦେଇଛନ୍ତି ଯେ ନା, ମୁଁ ପୁରା ନିଜ ଦୃଢ଼ ସଂକଳ୍ପରେ ଅଛନ୍ତି, ନା ମୁଁ ଆଉ ସେ ଜିନିଷକୁ ନେବି ନାହିଁ। ସେଇ ଜିନିଷ ଯଦି ଆପଣଙ୍କ ସାମ୍ନାକୁ ଆସିଲା, ଆପଣଙ୍କର ଆଉ ଇଚ୍ଛା ହେଉଛି କି? ଅଳ୍ପ ସମୟ ପୂର୍ବରୁ ଯେଉଁ ବସ୍ତୁ ପାଇଁ ମନ ବ୍ୟାକୁଳ ହେଉଥିଲା, ଏବେ ସେ ଜିନିଷ ପାଇଁ କୌଣସି ଆକର୍ଷଣ ନାହିଁ। ତା ମାନେ କ'ଣ? ମନ ମୋଡ଼ି ହେଇଗଲା, ମନ ବୁଲିଗଲା, ମନ ମାନିଗଲା। କେବେ ଏପରି ହେବ? ଯେତେବେଳେ ତା କଥା ମାନିବା ଆପଣ ବନ୍ଦ କରିଦେବେ, ସେତେବେଳେ ସିଏ ଆପଣଙ୍କ କଥା ମାନିବ। ପ୍ରଥମ କଥା ହେଲା, ମନର କୁହା ମାନିବା ବନ୍ଦ କର। ଆମର ସଂକଳ୍ପ ଶକ୍ତି ଶିଥିଳ ହେବା କାରଣରୁ, ଇଚ୍ଛା ଶକ୍ତି ଦୃଢ଼ ନ ହେବା କାରଣରୁ ମନ ଢିଲା ହେଇଯାଉଛି। ଏବେ କିଛି ସମୟ ପୂର୍ବରୁ ଭାବିଲେ କି ସିଗାରେଟଟେ ପିଇବି ନାହିଁ, ସିଗାରେଟ ଆଉ ପିଇବି ନାହିଁ। ସାଙ୍ଗ ଗୋଟେ ଆସିଲା, ଆରେ ଗୋଟେ ପିଇଦେ, କ'ଣ ହେଲା? ମନ ଦୁଷ୍ଟ, ଆଉ ଆମର ଚିତ୍ତ ସେଥିରେ ଢଳି ଯାଉଛି। ଆଉ ଦୃଢ଼ ସଂକଳ୍ପ ଯଦି ନାହିଁ, ତାହେଲେ ଫେର ଆରମ୍ଭ କରିଦେଲେ। ଆଉ ଯଦି ଆମର ସଂକଳ୍ପ ଦୃଢ଼, ଆମ ହୃଦୟରେ ସଂକଳ୍ପ, ଦୃଢ଼ ସଂକଳ୍ପ ଜାଗ୍ରତ ହେଇଗଲା, ତେବେ ଋଷିମାନଙ୍କ ପରି ମନ ସେ ଆଡ଼କୁ କେବେ ଯିବ ନାହିଁ। ଏବେ ହେଲା, ମନକୁ ନ ମାନିବା ହେଉଛି ମନକୁ ମନେଇବା। ତା କଥା ମାନିବା ନାହିଁ, ଦୃଢ଼ ସଂକଳ୍ପ ନେବା। ଆଉ ଗୋଟିଏ କଥା ହେଲା, ଇଏ ତ ଗଲା ମନକୁ ମନେଇବା। ଆଉ ଗୋଟିଏ କଥା ହେଲା ମନକୁ ମାରିବା। ଆମେ ମନକୁ ବି ମାରିଦେଉ ବେଳେବେଳେ। ମନକୁ ମାରିବା ସିଏ ପୁଣି କ'ଣ? କେତେଥର ଏମିତି ହେଇଛି କି ମନ କେତେଥର କେତେ ଇଚ୍ଛା କରିଛି, କିନ୍ତୁ ପରିସ୍ଥିତି ଅନୁକୂଳ ହେଇନାହିଁ, ଚାହୁଁଛନ୍ତି କରିପାରୁନାହାନ୍ତି,
केते जिनस आपण चाहूछन एमती करी सेमती करी, किंतु एमिति परिस्थिति आसिकी पहुँचुछि जे आपण करि पारनाहांती। ताहले आपण कौन करती? मन मानिकी मारिकी बस जाती। सी ना ये मो द्वारा हो पारनी आ भगवान मो भाग्य देना यहाँ कौन ये हताशा अटे। गुरु कहती मन को मारिले किछि लाभ हुए नहीं। मन को मार नहीं, मन आमर शक्ति अटे। जो मन को मारिबा को तुमे चेष्टा करुछ से मन पुणी तुमको उद्धार करिवो। मन को मारिबा पई कुहा जाउ नाही, मन को मोड़िबा पई कुहा जाउची, मन को बुलेइबा पई कुहा जाउची, मन को परिवर्तन करिबा पई कुहा जाउची। चारोटी कथा मन रखिबा। मनर शुणिबा नाही, मन को मनेइबा, मन को मारिबा नुहे, मन को मोड़िबा। मन को मारिदेव तो जीवन रे उत्साह बंद हो जिवो। डिप्रेशन आउ कौन कि? मन को मारिबार तो परिणाम अटे डिप्रेशन। जार इच्छा शक्ति आउ जुगुप्सा समाप्त हो जाए, जीवन प्रति उमंग उल्लास नष्ट हो जाए, से माने तो मल्ला लोक अटंती। बंची थाउ थाउ मृत। भागवत कहे मन को मार नाही, ताकू जीवित रख। मन बहुत बड़ शक्ति अटे। विषय रे आसक्त मन बंधनर कारण अटे। मन ही मनुष्यर मोक्ष बा मुक्तिर कारण अटे। मन ही आमको मारे मारे, मन ही आमको तारे। सेइथिपाई मन को मार नाही, तारिबा पाई भी मन दरकार। ताहले कौन करिबा? मन को मोड़ी देवा। जो मन भोग आड़ को जाउची ताकू जोग आड़ को मोड़ी दियो। जो मन विलासिता आड़ को जाउची ताकू वैराग्य रे लगै दियो। जे पदार्थ पाई जाउची ताकू परमार्थ प्राप्ति पाई लगै दियो। जे पैसा पाई पागल होउची ताकू पुण्य कार्य रे लगै दियो। मन को मोड़ीबा, मन को मारिबा नहीं, मन को मोड़ीबा। मन मोड़िला माने देख कि चमत्कार होची। गोटे पौराणिक कहानी कहबी। कथाटी है, घटनाटी है, जड़े भक्त कौन तांको ना श्रेणी ना कौन, से जाउथिले भगवान को पाखकू। बाटरे देखिले जड़े ऋषि बसचंती, आउ सी क्रोध रे पूरा लाल, आखि लाल, नाकरू गरम पवन बहुची, छाती फूलिकी बाहु पूरा उठुची पड़ुची। भगवान भक्त भाविले ये की कथा, ऋषि लोक तांकर कौन सीए कौन एमिति क्रोध रे पूरा जलुचंती। हे भगवान तांकर की दशा हब? सी सेठू गले आ भगवान पचारे प्रभु एमती। भगवान कहले सी जदि आउ किछि क्षण एपरी अवस्था रे रहंती तो सीधा नरक को जिबे। भक्त पुणी फेरले, बाटरे से ऋषि को देखिले। एबे से कौन देखुचंती? देखुचंती पूरा पूरी कैवल्य ज्ञान, पूरा पूरी शांत, मुखमंडल रे शांतिर आभा। भक्त भाविले भगवान को कथा कौन मिथ्या हला? प्रभु तो कहिथिले नरक भोग, किंतु ये कौन ज्ञान प्राप्ति कथा? कथा कौन कि ऋषि जड़े राजा थिले। यही अल्प दिन पूर्वरु तांकर छोट पुत्र को राज्य भार दे से सन्यासी ही आसचंती। आ से तपस्या रे बसचंती। शुणिले राज्यर सेनापति राणी को आ पुत्र को राज्य बाहर कर दे निजे राज्य माड़ी बसचंती। ए कथा जेतेबेले तांको पाखरे कानरे पड़ीची, तांकर देह कौन हो जाइछि। से रागरे थरी उठिचंती। हाँ एमती कथा, से कौन भाबुची निजकू? एबे भी मो बाहुरे सेतिकी बल अछि जे मु ताको पराभूत कर दे पारे। आउ एते क्रोध तांकर आसीची, से कौन करिवे, कौन होउची से आ बुझी पारलेनी। तापरे से कौन करचंती ना खंडा आड़ को हाथ नहीं, कमर आड़ को हाथ नहीं। आउ जेतेबेले कमरू खंडा बाहर करा जाए सेतेबेले मुकुट को भी संभालती। जेतेबेले से राजा थिले से क्रोध रे ऋषि अवस्था रे बसिकरी कंटा आड़ को हाथ नेला आड़ को ना खंडा, मुंड को हाथ नेला आड़ मुकुट संभालिया पई ना मुकुट। से सेठू भाबुचंदी अरे मु कौन करूची। तापरे से निजको धिक्कार करचंती, धिक्कार करुचंती। गोटिए हाथ मुंडरे, गोटिए हाथ अंटारे, कोठी खंडा, कोठी मुकुट, किए पुत्र, किए राणी, काहीं राज्य, कहार सत्ता, कहार साम्राज्य, किए शत्रु, किए मित्र। अरे मते धिक्कार, धिक्कार मते।
ଯାହା ନିଜେ ନିଜେ ଛାଡ଼ି ଦେଇ ଆସିଛି ତା ଉପରେ ପୁଣି ମୋହ କରୁଛି। ଏ ସତ୍ତା ବାହାର ସତ୍ତା, ଭିତର ସତ୍ତାର ପରିଚୟ ପାଇବା ଦରକାର। ମୋତେ ଏବେ ଜମିର ଟୁକୁଡ଼ା ନୁହେଁ, ନିଜର ଆତ୍ମସତ୍ତାକୁ ଉଦ୍ଘାଟିତ କରିବା ଦରକାର। ଗୋଟିଏ ସେକେଣ୍ଡ ଲାଗିଲା ନିଜର ନିନ୍ଦା କରିବାରେ। ନିଜକୁ ଧିକ୍କାର କଲେ ଏବଂ ମନ ହିଁ ମନରେ ପଶ୍ଚାତାପ କରି ମନକୁ ମୋଡ଼ିଦେଲେ। ନିଜ ମନକୁ ଆତ୍ମା ସହିତ ଯୋଡ଼ିଦେଲେ। ମନ ବୁଲିଗଲା, ଧ୍ୟାନରେ ଡୁବିଲେ, କୈବଲ୍ୟ ଜ୍ଞାନୀ ହୋଇଗଲେ। କାହାର କମାଲ ହେଲା? ମନକୁ ମୋଡ଼ିବାରେ। ଭାଇମାନେ, ମନକୁ ମୋଡ଼। ଆମେ ମୋଡ଼ନ୍ତି ନାହିଁ, ଆମେ ତୋଡ଼ନ୍ତି, ମାନେ ଭାଙ୍ଗନ୍ତି। ସେ ଯେତେବେଳେ ଭକ୍ତଟି ଯେତେବେଳେ ଯାଇଛନ୍ତି, ସେ ସେତେବେଳେ ଏଇ କ୍ରୋଧିତ ରୂପ ତାଙ୍କର ଦେଖିଛନ୍ତି। କିନ୍ତୁ ଯେତେବେଳେ ସେ ଫେରିଛନ୍ତି, ସେତେବେଳକୁ ତାଙ୍କର ସତ୍ତା, ତାଙ୍କର ଆତ୍ମସତ୍ତାକୁ ଆବିଷ୍କାର କରିପାରିଛି। ତାଙ୍କ ମନ ପରିବର୍ତ୍ତନ ହୋଇଯାଇଛି। ସେ କ୍ରୋଧ ପାଖରେ ନିଜକୁ ଧିକ୍କାରିଛନ୍ତି, ଆଉ କହିଛନ୍ତି ମୁଁ କ'ଣ କରୁଛି? ମୁଁ ନିଜେ ଛାଡ଼ି ଆସିଥିବା ଜିନିଷକୁ ପୁଣି ଖୋଜୁଛି। ଏ ହେଲା ଆମର ମନକୁ ମୋଡ଼ିବା। ଆମେ କ'ଣ କରନ୍ତି? ନିଜର ମନ ତ ଭାଙ୍ଗନ୍ତି, ତା ସହିତ ଅନ୍ୟର ମଧ୍ୟ ମନକୁ। ଋଷିମାନେ ଋଷି କହନ୍ତି ମନକୁ ଭାଙ୍ଗ ନାହିଁ, ମନକୁ ମାର ନାହିଁ, ମନକୁ ବୁଲାଇ ଦିଅ, ମନକୁ ମୋଡ଼ି ଦିଅ। ଜୀବନ ପ୍ରତି ବାସ୍ତବିକ ଉତ୍ସାହ ଜଗାନ୍ତୁ, ମନକୁ ମୋଡ଼ନ୍ତୁ। ମନକୁ ମୋଡ଼ିବା ପାଇଁ ଦୁଇଟି ଉପାୟ ଅଛି। ଗୋଟିଏ ହେଲା ସମ୍ୟକ ଦିଶା ଦର୍ଶନ। ଆମେ ତାକୁ ଠିକ୍ ଗାଇଡ଼ଲାଇନ୍ ଦେବା, ଉପଦେଶ ଦେବା, ନିଜର ବିବେକକୁ ଜାଗ୍ରତ କରି ନିଜ ମନକୁ ନିଜର ଠିକ୍ ପରାମର୍ଶ ଦେବା, ତ ମନ ରିଚାର୍ଜ ହୋଇଯିବ। ଆଉ ସେଇଥିପାଇଁ କ'ଣ କରିବେ? ସକାଳୁ ଉଠିଲା ପରେ ଏମିତି କିଛି ପ୍ରାର୍ଥନା କରିବା, ଆଉ କାମନା କରିବା କି ହେ ଭଗବାନ, ମୋତେ ମୋର ମନକୁ ସମ୍ଭାଳି ପାରିବାର ଶକ୍ତି ଦିଅ। ମୋ ମନକୁ ଗୋଟିଏ ଦିଶା ଦିଅ, ମାର୍ଗ ଦିଅ। ଗୋଟିଏ ଗାଇଡ଼ଲାଇନ୍ ଆମକୁ ଠିକ୍ କରିବାକୁ ପଡ଼ିବ। ଗୋଟିଏ ଗାର ଟାଣି ଦିଅ, ମୋର ଜୀବନର ମର୍ଯ୍ୟାଦା ଠାରୁ ବାହାରକୁ ଯେମିତି ମୁଁ ନ ଯାଏ। ଯଦି ଆମେ ନିଜ ମନକୁ ଠିକ୍ ରାସ୍ତା ଦେବା ଆରମ୍ଭ କରିଦେଲେ, ତ କେବେ କିଛି ଖରାପ ହେବ ନାହିଁ। ଲୋକମାନେ ସାଧୁସନ୍ଥମାନଙ୍କୁ ପଚାରନ୍ତି, ମହାରାଜ, ଆପଣ ଆମମାନଙ୍କ ଭିତରେ ଉଠୁଛନ୍ତି, ବସୁଛନ୍ତି, ଆପଣଙ୍କ ମନ କେବେ ଏପଟ ସେପଟ ହେଉନାହିଁ? ସେମାନେ କହନ୍ତି, ଆମେ ମନରେ ଏପରି ଫିଟିଂ କରିକି ରଖିଛୁ କି ସେ ମନ ଆମର କେବେ ମଧ୍ୟ ଏପଟ ସେପଟ ହୁଏ ନାହିଁ। ଆମ ଭିତରୁ ବି ବହୁତ ଲୋକ ଏପରି କୋଡ଼ିଂ ବନେଇକିରି ରଖିଛନ୍ତି। ସବୁ ଜାଗାରେ ମନ ଭଟକେ ନାହିଁ, ସମସ୍ତଙ୍କ ସାଙ୍ଗରେ ମନ ଭଟକେ ନାହିଁ, ସବୁ ପ୍ରସଙ୍ଗରେ ମନ ଭୁଲେ ନାହିଁ। ଆମେ ଆମ ଜୀବନର ଯେଉଁ ସୀମାରେଖା ସୁନିଶ୍ଚିତ କରି ରଖିଛନ୍ତି, ମର୍ଯ୍ୟାଦାର, ସେଠାରେ ମନ ପବିତ୍ର ରହେ। ଯେଉଁଠି ମର୍ଯ୍ୟାଦାର ସୀମା ଭାଙ୍ଗି ଯାଇଛି, ସେଠାରେ ମନର ଆଉ କୌଣସି ପବିତ୍ରତା ବଞ୍ଚେ ନାହିଁ। ହଁ ନା ନାହିଁ? କାହିଁକି? ଆମେ ମନର ଏପରି କୋଡ଼ିଂ ଫିଟ୍ କରିଛନ୍ତି ତ ଆଜି ଆମ ପାଇଁ କିଛି ଖରାପ ଭକ୍ଷଣ କରିବା ପାଇଁ କହିଲେ ଆମେ କରିବା ନା? କାହିଁକି ନା ଆମର ପିଲାଦିନରୁ ଏକଥା ଆମ ମନରେ ପଶେଇ ଦିଆଯାଇଛି କି ଏ ଜିନିଷ ସ୍ୱୀକାର୍ଯ୍ୟ ନୁହେଁ, ମୁଁ ଏହା ଗ୍ରହଣ କରିବା ଯୋଗ୍ୟ ନୁହେଁ। କୌଣସି ଅନାଚାର କରିବା ପାଇଁ ଆପଣଙ୍କୁ କୁହାଯାଏ, ଆପଣ କରିବେ ନା? କେବେ କରିବେନି। କାହିଁକି ନା ଏହା ମୋର ଯୋଗ୍ୟ ଅଟେ ନୁହେଁ। କେବେ ଯଦି ସେଥିରେ ମନ ଆସିଗଲା, ତୁରନ୍ତ ମନକୁ ବୁଝାଇବ, ଏହା ଖାଅ ନାହିଁ କି ଏହା କର ନାହିଁ, ଏଠାରେ ବିପଦ ଅଛି, ଧରା ପଡ଼ିଯିବ, ବଦନାମ ହେବ, ଛବି ଖରାପ ହେବ, ପ୍ରତିଷ୍ଠା ଖଣ୍ଡିତ ହେବ। କିନ୍ତୁ କ'ଣ ହେବ? ମନ ମାନତା ନାହିଁ। କେଉଁ କାରଣରୁ? ପ୍ରଥମେ ତ ଆପଣଙ୍କର ମନ ଶୁଦ୍ଧ ଅଟେ, ତ ମନ ଗଡ଼ବଡ଼ ହୁଏ ନାହିଁ। ଯଦି କେବେ ବି ଦିକୋଡ଼ ହୋଇଯାଏ, ମନ ଭଟକେ, ମନ ବୁଲି ପଡ଼େ, ସେ ସମୟରେ ଯଦି ଆପଣ ନିଜ ମନକୁ ଠିକ୍ ଭାବରେ ବୁଝେଇବା ଆରମ୍ଭ କରିଦେଲେ, ତ ମନ ମାନିଯିବ, ମନ ଭୁଲିଯିବ। ଇଏ ଆମ ପାଇଁ ଉଚିତ ନୁହେଁ, ଇଏ ରାସ୍ତା ମୋ ପାଇଁ ଯୋଗ୍ୟ ନୁହେଁ, ଏସବୁ କରନି। ହିତାହିତ ଅହିତର ବିଚାର କଲେ ମନ ଆପେ ଆପେ ଶାନ୍ତ ହୋଇଯାଏ, ସଂଯତ ହୋଇଯାଏ। ମନକୁ ମୋଡ଼ିବା ପାଇଁ ଠିକ୍ ରାସ୍ତା ଦେଖାଅ। ସକାଳୁ ଉଠି ମନରେ କିଛି ଏପରି ଭାବ ଏବଂ ବିଚାର ଭର, ଯାହାଫଳରେ ଜୀବନରେ ସକାରାତ୍ମକ ଆସିବ, ସନ୍ତୁଳନ ଆସିବ, ସନ୍ତୋଷ ଆସିବ, ସାହସ ଆସିବ। ବୁଝି ହୁଏ
ନିଜର ଜୀବନକୁ ସମଗ୍ରତାର ସହିତ ବଞ୍ଚିପାରିବା। ଆରଟି ହେଲା ପ୍ରବାହ ପରିବର୍ତ୍ତନ। ମନରେ ଯେବେ ଅନେକ ଆବେଗ ଉଦ୍ବେଗ ଉଠୁଛି, ମନ ମାନେ ନାହିଁ, ତ କ'ଣ କରିବା ନା କିଛି ଭଲ ଅବଲମ୍ବନ ନିଅ। କ'ଣ? କିଛି ଭଲ କଥା ପଢ଼, ଭଲ କଥା ଶୁଣ। ମନ ଖୁବ୍ ବିଚଳିତ ହେଉଛି, ଉଦ୍ବିଗ୍ନ ହେଉଛି, କାହା ସାଙ୍ଗରେ ଭଲ କଥାବାର୍ତ୍ତା କର, ମନ ବୁଲିଯିବ, ମନ ବୁଲି ପଡ଼ିବ, ପଲଟିଯିବ, ମନ ମୋଡ଼ିଯିବ, ମନ ବଦଳିଯିବ। ଆମ ଭିତରେ କେତେଜଣ ଅଛନ୍ତି ମନ ଅଶାନ୍ତ ହେଲେ ଫିଲ୍ମ ଦେଖନ୍ତି, କେତେକ ଖେଳରେ ମାତି ଯାଆନ୍ତି, କିଛି ଲୋକ ପାର୍ଟିକୁ ଯାଆନ୍ତି, କିଛି ଜଣ ତ ନିଶା ଖାଆନ୍ତି। ଏଥିରୁ କ'ଣ ମିଳେ? କିଛି ସମୟ ପାଇଁ ମନ ଶାନ୍ତ ହୋଇଯାଏ, ପୁଣି ସେହି ଚିନ୍ତା ମୁଣ୍ଡରେ ପଶେ। ଆଉ ସମସ୍ୟାମାନେ ଆମ ସାମ୍ନାରେ ଆହୁରି ଶକ୍ତିଶାଳୀ ହେଇ ଦେଖାଯାଆନ୍ତି। ସନ୍ଥ କହନ୍ତି, ମନକୁ ଭୁଲେଇ ଦେଲେ ବିଶ୍ରାନ୍ତି ମିଳେନି। ଶାନ୍ତି ଚାହୁଁଛ ତ କେବଳ ମନକୁ ଭୁଲେଇବାକୁ ଚେଷ୍ଟା କର ନାହିଁ, ମନକୁ ବଦଳାଇବାକୁ ଚେଷ୍ଟା କର। ମନକୁ ଭୁଲାଇ କରି କିଛି ସମୟ ଖୁସି ପାଇପାର, କିନ୍ତୁ ମନକୁ ବଦଳାଇ ଦେଇପାରିଲେ ଜୀବନ ସାରା ଶାନ୍ତି ମିଳିବ। ବାହାରର ଅବଲମ୍ବନ ମନକୁ କେବଳ ଭୁଲାଇ ଦେଇପାରେ। ତତ୍ତ୍ୱଜ୍ଞାନରୁ ମନ ବଦଳିଯାଏ। ତତ୍ତ୍ୱଜ୍ଞାନର ଅବଲମ୍ବନୀୟ ମନକୁ ବଦଳାଇ ଦିଅ, କିନ୍ତୁ ନାହିଁ। ଆପଣ ଅନୁଭବ କରିଥିବେ କେତେ ବିଷୟରେ ମନ ବଡ଼ ଉତ୍ସୁକ ହୁଏ। ଏ ଜିନିଷ ମୋତେ ନେବା ଦରକାର, ନିହାତି ଦରକାର, ଦରକାର ଦରକାର ଦରକାର, ଆଉ ସେଇଥିପାଇଁ କିଛି ବି ଦେବାକୁ ପ୍ରସ୍ତୁତ। ପରେ କୁହ, ନିଅ ସେ ଜିନିଷଟା, ନା ଥାଉ, ମୋ ମନ ବଦଳିଲା। କିଛି ସମୟ କିଛି ଗୋଟେ ଜିନିଷ ପାଇଁ ଆପଣଙ୍କ ମନ ଭାରି ବ୍ୟସ୍ତ ହେଉଥିଲା, ସବୁବେଳେ ଚାହୁଁଥିଲେ ମୁଁ ସେଇଟା କିଣିବି, ମୋର ଏମିତି ହୁଅନ୍ତା କି ସେମିତି ହୁଅନ୍ତା। ତାପରେ କିଛି ବର୍ଷ ବିତି ଯାଇଛି, ଆପଣଙ୍କର ହେଇପାରିନି, ତାପରେ ସେଇ ଜିନିଷଟା ଆପଣଙ୍କ ପାଖକୁ ଆସିଛି। ସେତେବେଳେ ଦେଖିବେ ଆପଣ ଏଇଟା ନିଅନ୍ତୁ, ନା ମୋର ଆଉ ଦରକାର ନାହିଁ। କାହିଁକି ନା ସେତେବେଳକୁ ଆପଣଙ୍କର ମନଟି ବଦଳିଗଲାଣି। ପ୍ରଥମେ ଟଙ୍କାକ ଜିନିଷ 2 ଟଙ୍କାରେ ନେଉଥିଲା, ଏବେ ସେଇ ଟଙ୍କାକ ଜିନିଷ 12 ଅଣାରେ ଦେଉଛି, ତଥାପି ନେବାକୁ ଚାହୁଁନ। କାରଣ କ'ଣ? କାରଣ ମନ ବଦଳି ଯାଇଛି। ମନକୁ ବଦଳାଅ, ମନକୁ ବଦଳାଇ ପାରିବାର କଳା ଶିଖ। ଯଦି ଜୀବନରେ ଉଚ୍ଚ ଶିଖରକୁ ଯିବାକୁ ଚାହୁଁଛ ତ ଏହା କରିବା ଶିଖ। ଆଚ୍ଛା ଆଚ୍ଛା ଲୋକଙ୍କର ମନ ବିଚଳିତ ହୋଇଯାଏ। ମଣିଷର ବଡ଼ ଦୁର୍ବଳତା ଏଇଟା, ସେ ମନ ପାଖରେ ସମର୍ପଣ କରିଦିଏ। ବିଷୟ ଲାଳସା ତାକୁ ଭିତରୁ ଉଦ୍ବେଳିତ କରେ। ଶରୀରରେ ଶକ୍ତି ନାହିଁ, ତଥାପି ମନ ସବୁବେଳେ ସେଇ ଜିନିଷ ପାଇଁ ଲାଳାୟିତ ହୁଏ। ବୁଢ଼ାପଣ ଆସିଗଲା, ଶରୀର ଜରାଜୀର୍ଣ୍ଣ ହୋଇଗଲାଣି, ବୟସ ଅଧିକ ଯୋଗୁଁ ବାଙ୍କିଗଲାଣି, ଅଣ୍ଟା ନଇଁଗଲାଣି, ତା ଦ୍ୱାରା ବାଡ଼ି ଧରିବାକୁ ପଡ଼ୁଛି, ସବୁ ଦାନ୍ତ ପଡ଼ିଗଲାଣି, ବାଳ ସବୁ ଧଳା ହୋଇଗଲାଣି, ଅନ୍ଧ ହୋଇଗଲାଣି ଆଖି, ତଥାପି ମନ କେଡ଼େ ନିର୍ଲଜ ଯେ ବିଷୟ ପ୍ରତି ଉତ୍ସାହିତ ହୋଇଯାଏ। ଯଦି ତୁମ ଭିତରେ ଆଧ୍ୟାତ୍ମିକ ଚେତନା ଜାଗି ଉଠିଲା, ବୈରାଗ ରୂପୀ ସଂସ୍କାର ତୁମ ଭିତରେ ପ୍ରକଟ ହୋଇଗଲା, ତ କେବେ ମନ ଉତ୍କଟ ହେବ ନାହିଁ, ଭଟକିବ ନାହିଁ, ସିଧା ରାସ୍ତା ଧରିବ। ନହେଲେ ଏ ମନ କନ୍ଦାଇବାକୁ ଆସିଛି, କନ୍ଦଉଥିବ। ମନକୁ ଶକ୍ତି ଦିଅ ମା, ମନ ଉପରେ ବିଜୟ ଲାଭ କରୁ ଆମେମାନେ। ଅନ୍ୟମାନଙ୍କ ଆଗରୁ ନିଜକୁ ଜୟ କରୁ। ଯିଏ ମନକୁ ଜିତି ନେଲା, ସେ ସମସ୍ତଙ୍କୁ ଜିତିଗଲା। ଦୁନିଆକୁ କିଏ ଜାଣିଛି? ଯିଏ ନିଜ ମନକୁ ଜୟ କରିଛି, ସେ ମନ ବିଜେତା, ଜଗତ ବିଜେତା। ମନର କଥା ଶୁଣ ନାହିଁ, ମନକୁ ମନେଇବାର କଳା ଶିଖ। ମନକୁ ମାରିବାର ପ୍ରୟାସ କେବେ କରିବ ନାହିଁ, ମନକୁ ପରିବର୍ତ୍ତନ କର। ପରିବର୍ତ୍ତନ କରିବାରେ ସଫଳ ହୋଇପାରିଲେ ଏଇ 4ଟି ଜିନିଷ: ମନର କଥା ଶୁଣ ନାହିଁ, ମନକୁ ମନେଇବାର କଳା ଶିଖ, ମନକୁ ମାରିବାର ପ୍ରୟାସ କେବେ କରିବ ନାହିଁ, ମନକୁ ପରିବର୍ତ୍ତନ କରିବ। ପରିବର୍ତ୍ତନ କରିବାରେ ସଫଳ ହୋଇପାରିଲେ, ପାଣି ପଡ଼ିଲେ କ'ଣ ହୁଏ? କାଦୁଅ ହୁଏ। କାଦୁଅ କେଉଁଥିରେ ସଫା କରାଯାଏ? ସେଇ ପାଣିରେ। ସେହିପରି ଏଇ ମନ ହିଁ ପାପ କରେ, ଆଉ ସେଇ ମନ ଦ୍ୱାରା ହିଁ ପାପ ପୋଛି ହୋଇଯାଏ। ତୁମକୁ ଉଦ୍ଧାର କରିବ ଯଦି ମନକୁ ନିଜ ବଶରେ କରିପାରିଲ ତ। ସେଇଥିପାଇଁ ମନକୁ ଭଗବାନଙ୍କ ଚରଣରେ ଯୋଡ଼, ଭଗବାନଙ୍କ ଚରଣରେ ଲଗାଅ। ମା, ଆଜି ପାଇଁ ଏତିକି, ଏଇଠି ରହୁଛି। ସମସ୍ତଙ୍କୁ ଅଶେଷ ଅଶେଷ ଧନ୍ୟବାଦ। ନମସ୍କାର। ଶ୍ରୀମାତା ଶରଣମ୍, ଶ୍ରୀ ଅରବିନ୍ଦ ଶରଣମ୍।